लो गुरुजी। गुरुजी, आने के बाद पैसे देना ना, रख दिया हमने। नहीं, नहीं। नहीं गुरुजी, आने के बाद पैसे देना। नहीं, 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 नहीं चाहिए। उसमें से 80-90 नहीं कराना। རེ་རེ་གོན་ཅིག་གོ། ཨོ་ལེ། ཡ་ལེ། ཏེ་ནེ་ཡག་ས་ང་ཅ་མཚོ་མོ་གངྒཱ་ན། མཚོ་མོ་གངྒཱའི་ཆུའི་ནང་ང་ཁོ་རེ་ནེ་ཇུ་ལེ། གངྒཱ་རི་ཝར་ཨིན་ནོག་ཡ། འི་ཀ་ཡང་ཉ། འི་ནོག་ལེ་མཚོ་མོ་གངྒཱ། ཝཱ་ར་ཎ་སི་མཚོ་མོ་གངྒཱ་ཡ་ལེ། གངྒཱ་རི་ཝར། मछली खाना है। ཉ་ཤིན་ཏུ་ཕུད་ཆ་ཟེར་ཉ། ཉ་ཚེ་ཐར་ལ་ཕུད་ཆ་ཟེར། ཡ་ཁྲིག་ར་ཞིག་ཞིག་ས་ན་སྐྱིད་པོ་ར་ཆུ་ཡང་། ཡ་ཏ་རི། ཨ་ལེ། དེ་ཀ་སྤུར་སྲག་ས་ནོག་ལེ། ཤམ་ཤན་གྷਾཊ། གངྒཱ་ཆུའི་ནང་སེ་ས་ནོག་ཡ་དེ་ཀ་སྤུར་སྲག་སེ། ཡ་སྤུར་སྲག་ས་ནོག་ཡ། या पशुपतिनाथ टेंपल ये है, हाँ। यहाँ घाट है, शमशान घाट। पशुपतिनाथ टेंपल। ཡ་དེ་ནས་ཡང་ཨི་ཀ་ང་ཉ་ད་རེས་11་ཕུས་པིན། ཨིན་ན་ཡང་ང་ཉ་ཡང་11་ཨི་ཀ་ཕུད་དེ་ནིན་ཇུ་ཚེ་ཐར་ལ་ལེ། ཡ་ལེ་ཡ། ཡ་ལེ་ཡང་ཡང་ཚེ་ཐར་ལ་ཡང་ཨིན་ན་ཉ་དྲུག་ཡོད་ཡ་ལེ། ཡ་ལེ་ཡ། ཚེ་ཐར་བར་ཤོག། ཚེ་རིང་བར་ཤོག། ཡ་ཅ་ཅི་གུ་ཨང་མར་དེ་མོར་དེ་མོ་ཏོག་ཇུ། ཨིན་ན་ཅ་ཅི་གུ་ཡ་ལེ་ཅ་ཅི་གུ། ཡ་དེ་ནས་ཚང་མ་ལ་ཇུ་ལེ། མཚོ་མོ་གངྒཱ་ན་དེ་རིང་ང་ཅག་སྐོར་ཡང་ལ་ཡོང་ཇུ་ཨི་ཀ་ཤམ་ཤན་आओ, आओ, आओ, दाना खाओ। अच्छा, ये मच्छी आप लोग कहीं और से लाते हैं? हाँ, मुगलसराय मंडी से। वहाँ से खरीद के लाते हैं? खरीद के लाता है। फिर यहाँ छोड़ते हैं, है ना? यहाँ पकड़ने नहीं देते ना? पकड़ने नहीं देते, हाँ? अच्छा। ཡ་ཁོང་ནི་མོལ་ཆ་ལ་ཡི་ཉ་འོ་ཁྱེར་ན། ཨ་ངོ་ཤི་ན་ཉོས་ཁྱོང་སེ་སྦྱིན་པ་ཕུད་དེ་ལོ་ཡ་ལེ། ཨི་ཀ་ཉ་ཟུམ་ཅུག་ག་མ་ནོག་ལོ། དེ་ཕི་ཡ་ང་ཏང་ཡང་ཟུམ་མེད་ད་བསམ་མཁན་པོ། ཤག་པོ་དུར་སོང་། དེ་ཕི་ཡ་ཉ་ཕུད་ན་དགེ་བ་རག་ཇུ་ལེ། ཚང་མ་ལ་ཐུགས་རྗེ་ཆེ། ཡ་ལེབ་ལེ་ཡང་ལོག་སེ་ཡ་ལེ་ཇུ་ལེ།